ལྕེ་དོ་ལེ། ཨི་ཁ་བོ་ཁྱེར་ཏེ་ན་ཁ་ཡང་ཨེ་ཙིར་ཏེ་མ་འདུག་ག་ཨ་པེ་སེ་མ་འདུག་ཧ་ལེ། ཨ་པེ་སེ་བོ་ན་ཡང་ཁྱེད་ན་རང་འུ་ཅི་དོ་མ་ཆར་བ་ཆར་ཆར་ཤི་ཅེ་ནོག་མ་ན། ཁ་མང་པོ་ཨ་པེ་སེ་མ་བོ་ར་ཙིར་ཏེ་མ་བོ་ར་ཡ་ལེ། ཙིར་ཏེ་མ་བོ་ར་པེ་སེ་མ་བོ་ར་ཁ་རང་བར་དུ་བཞག་ཟེར་ན་རང་བར་དུ་བཞག་ཟེར་ན་ཁོ་རང་ཨེ་ཟུག་གེམ་ཉུང་ཉུང་བོར་ཅེས་ལ་ཁེ་པ་ལ་སོང་། དེ་ནི་སྣ་ཁུང་ནས་དབུགས་ནེན་ཅེས་ཁྱེད་ན་དབུགས་ནེན་ཅེས་རི་ལེགས་བཅོས་ཏེ་ན། ཁ་བཙུམས་སེ་སྣ་ཁུང་གཅིག་པོ་ནས་དབུགས་ནེན་ན་སྣ་ཁུང་ཀ་ཅི་དེ་ཅིན་ཁོ་རང་སི་ཊྲེས་མང་པོ་ཕོག་ཆ་ནོག་པ་ལེ་སོང་ང་། སྣ་ཁུང་ནས་དབུགས་དེ་ཁ་ཡིན་སྣ་ཁུང་གཉིས་ཀའི་ནང་ནས་རང་བར་དུ་ཟེར་ན་ཁོ་ནེ་ཅུ་ར་ལི་དབུགས་ནེན་ཅེས། ལྕེ་བོ་ཁྱེར་ཏེ་ན་ལྕེ་དོ་ལེ། ང་ཏང་སོ་རྒྱབ་པ་ཡུག་དོ། པེ་ལེཊ་དེ་ཀ་ཙ་པིག་ཐུགས་སུ་བོར་ཅེས་ཡང་ཨང་ཟུ་ཧྲན་ཏེ་མ་བཏང་ཡང་ཐུ་བེའམ་པོ་དེ་ན་ལེ། ལྕེ་བོ་ཡ། ཙ་པིག་ཞིག་གི་ཟོ་ཊཆ་ཅོས་སེ་བོར་ཅེས་ནོག་ཡ། དེ་བོ་ཟེར་ཅེས་ཤིག་ཟོ། དེ་ནས་ཤོལ་ཌར་ཀུན་ཨོ་པན་ལེ། ཤོལ་ཌར་ཨི་ཟོ་བོར་མི་བོར་ཅེས་ཧ་གོ། ཤོལ་ཌར་ཀུན་ཨོ་པན་བོར་དགོས་ས་ནོག། ཤོལ་ཌར་ང་ཏང་དུས་རྒྱུན་འདུག་ཟེར་ནས་སྐེད་པ་ཁ་ཏང་ཤོལ་ཌར་ཨོ་པན་ཅོས་སེ་ང་ཏང་བྱ་རྒོད་ཨི་གལ་ཀུན་ཡོད་མེད་ར་བྱི་པ་དེ་ཆེན་མོ། ཝུལ་ཅར་དེ་ཀུན་འདུག་ཟེར་ན་ཀ་ཟུག་འདུག་འདུག་དེ་ཟུག་འདུག་དགོས་ས་ནོག་ལེ། སྐེད་པ་ཁ་ཏང་སོང་བ་ལེ། དེ་ནས་ལྕེ་བོ་ཡར་སྐྱེད་ན་ད་དེ་སྐེད་པ་ཁ་ཏང་མགོ་ཙ་པིག་མིན་ཅིག་གོ་དགོས་ས་ནོག། མིག་པོ་ཡིན་ན་ལྟ་ཅེས་ཡ་ཚང་མ་རེ་ཌི། ཡ་ཊའི་མར་སི་ཊར་ཊ་ཅོས་སོ་དེ་མི་ནིཊ་10་མ་ནི་མི་ཀྱག་ལེ། Only 10 minutes. ཚང་མས་མཉམ་པོ་ཅོས་ཟེར་ཏེ། སེམས་པ་ཨེག་དམ་ཆ་ནོག་ཡང་ལོགས་སུ་ཁྱོང་། མོ་བཱའིལ་ཀུན་ཆབ་དུ་ན་བོར། སྤེ་ར་དང་མ་འདུག། མ་ལམ་ཅེས་མ་ཅོ་ལམ་བཅུག་དགོས་ས་ནོག་ཧེ། ཡོང་ང་ཏང་བདེན་པའི་ཁོ་རང་ང་ཏང་སེམས་མ་ཕན་ཅེས་ཤིག་ཡིན་ནོག། ཕྱི་པ་ཡིན་འགྲོ་ནང་པ་ཡིན་འགྲོ་སུ་ཡིན་ནང་ཡ། སེམས་པ་ལྷོད་དེ་བོར་ཏེ། མིག་པོ་མ་ནེ་མ་བཙུམ་མ། པྲེག་ཊིས་ཆ་ན་པོ་ཀུ་ལེ་ཀུ་ལེ། མིག་པོ་མ་ནེ་མ་བཙུམ་མ་དེ་ནེ་ཀ་སེམས་པ་ན་མཉམ་པོ་བོར་ཅེས། ལ་མོ་ནོག་མ་ལ་མོ། ཁ་བོ་ཙ་པིག་པེ་སེ་བོར་ཅེས་ཉུང་ཅིག། ལྕེ་རྩེ་བོ་དེ་ནེ་སོའི་རྒྱབ་པོ་ཁ་ཐོག་སོའི་རྒྱབ་པོ་ཙ་པིག་ཞིག་ཐུག་སེ་བོར་ཅེས། སྐེད་པ་ཁ་ཏང་བོར་ཅེས། མཇིང་པ་ཙ་པིག་ཀུག་སེ་བོར་ཅེས། གཟུགས་པོ་གཅིག་མི་འགུལ་ཅེས་སེ། ཚེར་པོ་ཞིག་ལོག་ཅོག་ཅོག་མ་ནེ་མི་འགུལ་ཅེས། ཚར་ཚར་ཚག་པ། སེམས་མེད་ཀ་ཀོན་སེན་ཊྲེཊ་ཅོས་སང་ཀ་ར་ཆ་རུག། ཅབ་ལོགས་སུ་ཁྱོང་། བསམ་པ་ཡོང་དོ་ཅབ་ཅོད། ཨི་ནེ་ཀ་ལྟ་སེ་འདུག། རྣམ་རྟོག་ཡོང་མ་བཅུག། ཅང་ལྟ་བ་ཤེས་མི་རྒྱག། ཨི་ནེ་ཀ་མིག་གི་མ་ལྟ་སེ་འདུག་ཅ་ནོག། Very easy. སེམས་པ་ཨེག་དམ་སྐྱ་ནོག། སྐྱ་མི་ར། སེམས་སྐྱ་མར་སོག་པོ་ཨེག་དམ་སེམས་པ་བཏང་ནོག་པས། ཡང་སེམས་པ་ཅབ་ཅོད། ཡང་ཙ་པིག་སེ་ཡང་བསམ་པ་སྐྱེ་ནོག་ཡང་གཅོད། སྒོམ་རྒྱབ་ཙ་ནེ་མེ་ཌི་ཊེ་ཤན་ཅོས་ཟིན་པ་ད་ཆ་ནོག་ཡ། སེམས་མེད་ན་ཁོ་ཙམ་ཞིག་ག་ཅི་ར་འདུག། ཁྱིམ་ས་ཙམ་ཞིག་འདུག་སེམས་མེད་ན། ཁོའི་ཙམ་སེམས་པ་བཏང་འདུག་ཧ་ལེ། དུས་རྒྱུན་ང་ཏང་འདུག་ཟེར་ནི་པ་ད་མ་ཆ་ནོག། སེམས་མེད་ང་ཏང་གཡོག་པོ་ཙོགས་སུ་ཁྱེར་ཏེ་ནོག། ཡིད་དབང་ཁྱེར་ཏེ་ནོག། ཨ་དབང་ཁྱེར་ཏེ་ནོག། ངུ་བཅུག་སྟེ་ནོག། རྒོད་བཅུག་སྟེ་ནོག། ཧ་གོ། ད་གཟུགས་པོ་གཅིག་མ་འགུལ་ལ། ཧ་ལེ། བདེ་མོ་ནི་ཉེ་པོ་འདུག་ཟ་ནི། ཇ་ག་གཅིག་གཅིག་པོའི་ཀ་ང་ཏང་དེ་ནི་ཀོན་སེན་ཊྲེ་ཊི་ཅོས་ནི་པ་ད་ཆ་རུ། སེམས་ཟེར་ཁན་པོ་ཀ་ར་ཆ་རུག། ཙམ་ཁྱེར་འདུག། མ་ནི་སྡུག་རུས་བཟོ་ད་མ་ནོག། སྡུག་རུས་བཟོ་བཅུག་གོ་ཤེས་ཟེར་ནོག། བསམ་བློ་མི་འདྲ་མི་འདྲ་སྐྱེ་ནོག། ངའང་སྐྱེ་རག། ཡང་ཨེག་དམ་བསམ་པ་པོ་ར་མེད་ཁན་ཅོ་ས་ནོག་ལེ། ཨ་ནི་ཀ་ཀོན་སེན་ཊྲེ་ཊི་ཅོ་ཅེས། ཉེ་རང་ངོ་ན་བསམ་པ་མི་འདྲ་མི་འདྲ་སྐྱེ་འགྲོ། གཟུགས་པོ་ཀོན་ཊྲོལ་ཅོ་གོས་ས་ནོག། སེམས་ཀོན་ཊྲོལ་ཅོ་གོས་ས་ནོག། སྡུག་བསྔལ་འགྲོ་མ་ནོག། ཨེག་དམ་ནང་ཚེ་ར་ནོག། ཀོག་ལ་ངིན་འགྲོ་ནོག། དེ་བོ་ར་ཆ་ངིན་འགྲོ་ནོག། སེམས་ངི་ཀ་བོར་ངིན་འགྲོ་མ་ནོག། སྐྱག་ལང་སོང་དེ་ནོག་དང་། ཆུན་དེ་ནི་པ་རང་སྐྱག་ལང་སོང་དེ་ནོག། འགྲུལ་ལིན་འདུག་ཅེས་ས་མི་འདུག་ཅེས། ཡུ་ང་ཏང་གཡོག་པོ་ཅོས་ཏེ་ནོག། ད་ཨང་བ་གཡོག་པོ་ཅོ་གོས་ཤེས་ནོག། ཨེག་དམ་བསམ་པ་ཁོ་ར། མིག་པོ་ནི་ཀ་ལྟ་ས་བོར་བཞག་ནོག་ཧེ། ཀོན་སེན་ཊྲེཊ། སེམས་མང་དེ་ནི་ཀ་བོར་བཞག་ནོག་མིག་གི་ཐུར་རུ། མི་ནཊ་ཤོད་འདུག་ཤེས་ཀ་ཟུག་ག་སོ་ར། ཡ་ཇུ། ཊའི་མར་ཌན། ལག་པ་གཉིས་ཀ་རབ་ཅོ་ཅེས། ཁམས་སངས་ཆ་ཅེས། དེ་ཚོ་ཕིལ་ཅོས་སོང་ལེ། ཀ་ཟུག་སྐྱིད་པོ་རག་མི་ར། ཅབ་ཀོག་ལང་མ་ལ་ཡང་ངེ་ཟུག་གི་ཟུག་མང་པོ་མ་བྱེད་ཚེ། མྱོང་དེ་དྲོད་ཙོགས་པོ་མ་ན། ཀ་ཟུག་ཞིམ་པོ་རག། སེམས་པ་ཁམས་སངས་མི་ར་ལེ། ངེ་ཟེར་ར་མི་ར་དེ། ཅི་དེ་ཅན། ཆུ། མཚོ་མོ་རི་ནང་པེང་གོང་ངུན་ལ་དེ་མི་ར། ཆུ་པར་པར་ལུངས་པོ་མེད་ཙ་ནི་ཀ་ཟུག་ལྡེ་མོ་འདུག་ལེ། སིར་སིར་དེ་ཙོགས་ཡང་ཕིལ་ཡོང་ཅན་ལེ། ཚེར་ཁ་ཡོང་ཟ་ནི་ཟམ་པ་མང་པོ་བཏང་ཟ་ནི་དེ་ནི་ཆུ་ལོག་ཡོང་ཙོགས་ལོ་དེ་པིག་ཅར་གུན་ནི་མི་ར་ལེ། རྒྱ་མཚོ་གུན་ནི་ནང་ཁོ་ཆུ་ལོག་ཡོང་ཟ་ནི་ཀ་ཟུག་ཆུ་རུ་དེ་ཙོགས་ཡོང་ཅན་ལེ། ད་དག་ས་ཟིག་སང་ཁམས་སངས་ཡོང་ཅན། ཁམས་སངས་རག་མི་རག་ལེ། ཅོ་མཁན་གུན་ཡོད་ཀྱག། མ་ཅོ་མཁན་གུན་ནི་རྫུན་དག་ས་རག་ཟེར་རག་ཟེར་བཏང་འགྲོ་ལེ། ཁམས་སངས་ཅན་སེམས་པ།